တိုက်ပွဲတိ ပြင်းထန်နေရေ ကျောက်ဖြူကို စစ်ကော်မရှင်၏ တပ်မ စစ်တပ်က အင်အား 500 လောက်ကို ရေးကြောင်းကနေ ပို့ဆောင်ခပြီးရေနောက် ကျောက်ဖြူ စစ်ရေးအခြေအနေတိ ဇာပိုင် ရှိနေပါလေ။ စစ်ကော်မရှင် စစ်အုပ်စု၏ တပ်မ စစ်တပ်က အင်အား 500 လောက်ကို ရေးကြောင်းကနေ ကျောက်ဖြူကို ပို့ဆောင်လိုက်ပီ ဖြစ်တေလို့ 2025 ခုနှစ် ဒီဇင်ဘာလ 1 ရက်နေ့က CDM ဘူးကလိ စွန်ယို၏ စစ်ရေးသတင်း သုံးသပ်တင်ပြချက်မှာ ဖော်ပြထားပါရေ။ တပ်မ စစ်တပ်၏ နည်းဗျူဟာ တိုက်သုံးလုံး မျိုးမောင်းသင်း ဦးစီးရေ ခမရ 202၊ 203 နှင့် 209 ခန့်မှန်းအင်အား 500 ဝန်းကျင် ဖြစ်ပြီးကေ ကျောက်ဖြူတပ်နယ်ကို ဦးတည်ပို့ဆောင်လာစွာ ဖြစ်ရေလို့ ဆိုပါရေ။ ယွန်းသူရို့ကို လေကြောင်းနှင့် ပို့ဆောင်စွာ မဟုတ်ပေနန့် ရေလမ်းကြောင်းကနေ ပို့ဆောင်လာစွာ ဖြစ်တေလို့ ပြောဆိုပါရေ။ ယွန်းအပြင် ရခိုင်ပြည်ကို ရန်ကုန် မုခ်ဦးခတိ ထွက်ခွာလာခါနီးပီ ဖြစ်တေပိုင် ရန်ကုန် မုခ်ဦးခတိကို ရခိုင်မုန်းတီအဖြစ် ဇာပိုင် ပြောင်းလဲပိုက်ဖို့လေ ဆိုစွာကို မကြာသီခါမှာ တွေ့မြင်ကြရဖို့ ဖြစ်တေလို့လေ ဘူးကလိ စွန်ယိုက ရေးသားထားပါရေ။ ကျွန်တော် ကျောက်ဖြူကို ပို့တာက ရန်ကုန်အခြေစိုက်ပေါ့နော်၊ တပ်မ 11 တပ်မ 11 ရဲ့ နည်းဗျူဟာပေါ့၊ တောင်းခမ်းကနေ ပြန်လာတဲ့ တပ်တွေဗျ။ တောင်းခမ်းကနေ ပြန်လာတဲ့ တပ်တွေ အင်အား 500 လောက်လို့တော့ ခန့်မှန်းတယ်။ အခုလက်ရှိ အနေအထားမှာက အာရက္ခတပ်တော်အနေနဲ့ ဒီကျွန်တော်တို့ သိုင်းချောင်းတို့ မင်းပြင်တို့ဘက်မှာ ပြန်ပြီးတော့ နယ်မြေသိမ်းပိုက်မှုတွေ ပြန်ပြီး လုပ်လာနိုင်တယ်။ အဲ့ဒါကြောင့်မလို့ သူတို့ ဒီအင်အားဖြည့်တင်းတဲ့ အနေအထားမျိုးလို့ ကျွန်တော်တို့ကတော့ တွက်ဆတယ်။ အာရက္ခတပ်တော် AA ဦးဆောင်ရေ ပူးပေါင်းတော်လှန်ရေးတပ်တိနှင့် အကြီးအကျယ် တိုက်ပွဲဖြစ်ပွားနေရေ ပဒန်းတပ်နယ် နယ်ရိပ်ကန် စစ်ဒေသမှာတော့ကေ သယ်ယူပို့ဆောင်ရေး လေယာဉ်နှင့် ရိက္ခာခဲယမ်းတိကို ချပီးနေရေပိုင် ဒရုန်းတိနှင့် တိုက်ခိုက်မှုတိ ရှိနေရေလို့ ဆိုပါရေ။ ဒရုန်းချ တိုက်ခိုက်မှုတိကတော့ကေ AA ပါ အကြမ်းဖက်စစ်တပ်ပါ နှစ်ဖက်စလုံးက အပြန်အလှန် ပြုလုပ်နေကေစွာ ဖြစ်တေတော့ အထိအခိုက်ကတော့ကေ စိစစ်စစ်ဆေးနေရဆဲပဲ ဖြစ်တေလို့ ပြောဆိုပါရေ။ ပြီးရင် ကျွန်တော်တို့ ဒီကျောက်ဖြူက ရွေးကောက်ပွဲလုပ်မဲ့ရက် နီးလာပြီ၊ ကပ်လာပြီပေါ့နော်။ အဲ့တော့ သူတို့ ရွေးကောက်ပွဲလုပ်တဲ့ အချိန်လေးအထိပေါ့နော်၊ ရွေးကောက်ပွဲလုပ်ပြီးသည့်အထိ အချိန်လေးကို သူတို့ တောင့်ခံလိုတဲ့အတွက်ပေါ့နော်၊ ဒါကြောင့်မလို့ အင်အားတွေ ထပ်ပြီးတော့ ဖြည့်တင်းတယ်လို့ပဲ ကျွန်တော်တို့က တွက်ဆရပါတယ်။ ပြီးရင် နောက်ထပ် စက 12 ကလည်း ပြန်လာတာပေါ့နော်။ အဲ့တော့ စက 12 ကိုပါ ထပ်ပြီးတော့ ပို့ပြီးတော့ တပ်တွေ ပြန်ပေါင်းနိုင်တယ်။ တကယ်လို့ ရွေးကောက်ပွဲများ ပြီးသွားခဲ့ရင်တောင်မှပဲ သူတို့က ကျောက်ဖြူကနေပြီးတော့ ကျန်တဲ့ လေးမြို့နယ်ကို စစ်ကြောင်းထိုး ဝင်လာနိုင်ခြေ ရှိသလားလို့ပဲပေါ့နော်။ သူတို့ ကျောက်ဖြူကတော့ ဒီအင်အား 500 နဲ့ဆိုရင် သူတို့ ကာနိုင်တဲ့ အနေအထားမျိုးလောက်တော့ ဖြစ်သွားနိုင်တယ်။ အဲ့တော့ ကျောက်ဖြူအလွန်ပေါ့နော်၊ ရွေးကောက်ပွဲအပြီး ထိုးစစ်အတွက်ကို သူတို့တွေ ပြင်တယ်လို့တော့ အဲ့လိုမျိုးတော့ မှန်းဆရပါတယ်ဗျ။ ပြီးခရေ နိုဝင်ဘာလ 30 ရက်နေ့ မိုးထဘ 10 နာရီလောက်ကတော့ ကော့ကရိတ်လမ်း စစ်ဖက်ကနေ အင်အားပြည့် စစ်ယာဉ်တန်း နှစ်စီးစွာ နယ်ရိပ်ကန်ဖက်ကို ထိုးစစ်ဆင်နေရေ စစ်ကောင်တိဖက်ကို အင်အားဖြည့်ဖို့ တက်လာခရေလို့ ဆိုပါရေ။ အာရက္ခတပ်တော်နှင့် အကြမ်းဖက်စစ်တပ်တိစွာ အမ်း ပဒန်းလမ်းထက ကော့ကရိတ်နှင့် ပဇီဖက်မှာလေ တိုက်ပွဲတိ ပြင်းထန်နေရေပိုင် ကျောက်ဖြူမှာလေ အပြင်းအထန် ဖြစ်ပွားနေပါရေ။ အာရက္ခတပ်တော် AA စွာ ကျောက်ဖြူမြို့နယ်မှာ ရှိရေ သိုင်းချောင်းဆည်နှင့် မွန်းပြောင် မိုးလေဝသ ရေဒါစခန်းကို ကာထားရေ ကာကင်းကုန်းတိကို ဒီဇင်ဘာလ 1 ရက်နေ့က ထိုးစစ်ဆင်တိုက်ခိုက်ပြီးကေ အပြီးသတ် သိမ်းပိုက်နိုင်ခရေလို့ မြေပြင်မှာ သတင်းတိ ဖြစ်ပေါ်နေပါရေ။ ယွန်းနေရာတိစွာ စစ်တပ်၏ အဓိကကျရေ နေရာ ကာကင်းကုန်းတိ ဖြစ်ရေပိုင် AA ကုန်းတိ ကျလာခကေတော့ကေ သိုင်းချောင်းနှင့် မွန်းပြောင်ရွာတိမှာ ဝင်ရောက်နေရာယူ စခန်းချထားရေ စစ်တပ်တိကို ထပ်မံတိုက်ခိုက်လာနိုင်ရေ အနေအထား ရှိနေရေလို့ ဆိုပါရေ။ အာရက္ခတပ်တော် AA စွာ စစ်တပ်က သိမ်းပိုက်ထားရေ နေရာတိကို အခုပိုင် ပြန်လို့ ထိုးစစ်ဆင်မနာ သိမ်းပိုက်လာရေအတွက် AA တပ်ဖွဲ့ဝင်တိစွာ ကျောက်ဖြူအနားကို ချီတက်လို့ မလာနိုင်အောင် ကာကွယ်ဖို့အတွက်နှင့် နောက်ထပ် စစ်တပ်အင်အား အများအပြားကို ထပ်မံပို့ဆောင် အင်အားဖြည့်လာစွာ ဖြစ်တေလို့ သိရှိရပါရေ။ အကျွမ်း သင်ဇာနွေပါ။